ବର୍ଷକ ମିତମା ନି ବୋଲୁ। ବା, ତୁଇ ହେତେବେଲେ ଦେ, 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 ମୋର୍ ଆଜ୍ଞାକେ ଦେ। ମୁଇଁ ତ ସଭାରେ କେବେ କାହାକେ ନାଇଁ ପଚରେ, କିନ୍ତୁ ଆଜି ବାଧ୍ୟ ହଉଛେଁ, ଟିକେ ବ୍ୟତିକ୍ରମ ଲାଗଲା, ପଚରୁଛେଁ। ଠିକ୍ ଅଛେ, ଯେତ୍କି ମୋହର ଆନିଥିଲେ ହନୁମାନ, ଦୁଇ ମୋହର ରାବଣ ଚୁରେଇ ନେଲା ବୋଲି କହେଲ। ଯେନ୍ ଭାଇ ପଚରିଥିଲେ, ବଢ଼ିଆ ପ୍ରଶ୍ନଟେ ପଚରିଛନ୍। କିନ୍ତୁ କଥା ହଉଛେ, ସୁବର୍ଣ୍ଣ ସୀତା ହେ ସେଟା। କେନ୍ ବେଲକେ ହେ ସୁବର୍ଣ୍ଣ ସୀତାଟା? ଯଜ୍ଞ ବେଲକେ। ମାନେ ସୀତାଙ୍କର ବିହୁନେ ଯଜ୍ଞ କରିଥିଲେ, ତେଣୁ ସେ ସୁବର୍ଣ୍ଣ ସୀତାକେ ତେଣୁ ନିଜ ସ୍ତ୍ରୀ ହିସାବେ ମର୍ଯ୍ୟାଦା ଦେଇଥିଲେ। କିନ୍ତୁ ଦୁଇ ମୋହର ତ ରାବଣ ନେନ, ଚୁରାଲା କେନ୍ତା କରି? ଏତ୍କି ମୋର୍ ପ୍ରଶ୍ନ ହେ। ସେ ଦୁଇ ମୋହରଟା ଯେନ୍ ଜୟଦେବ ଲେଖିଛନ୍, କାଣା ଭାବିକି ଲେଖିଲେ ମୁଇଁ ବୁଝି ନାଇଁ ପାରବାର୍। ହୁଏତ ହେଇପାରେ କିଛି ଗୁଟେ ବ୍ୟତିକ୍ରମ ଥିବା ତାର ଭିତରେ। ସେ ଦୁଇ ମୋହର ସୁନାର ପତା ନାଇଁ ମିଲବାର୍ ଯାଉଛେ, ଯେହେତୁ ରାବଣ ସେତ୍କି ବେଲକେ ନାଇଁନ। ଥିଲା କେ? ରାବଣ ତ ମରି ଯାଇଥିଲନ ନା। ତ ସେ ଦୁଇ ମୋହର ସୁନାଟା କେନ୍ତା ହିସାବେ ତାମାନେ ରାବଣ ନେଲା? ଭୁଲ ହେ, ତମର ଭୁଲ ନାଇଁନ। ତମେ ଜୟଦେବଙ୍କର କୃତର କି ଯେନ୍ ଗୀତଟା ଗାଉଛ, ମୁଇଁ ଖରାପ ନି ବୋଲବାର୍ ସେଟାକେ, କିନ୍ତୁ ମୋର୍ ଇ ବ୍ୟତିକ୍ରମ ଟିକେ ପ୍ରଶ୍ନଟା ମତେ ଭଲ୍ ନି ଲାଗଲା ଟିକେ। ଯଦି ଭୁଲ ଥିଲା, ଆଜ୍ଞା ମାନେ କ୍ଷମା କରିବେ ମତେ। ସରସଦରେ ଝିଟପିଟି। କାଣା ଝିଟପିଟି? ମାମୁଁ ଗୋ, ହେନ୍ତା ନାଇଁ ସେ, ଅନେକ ଗୁରୁଙ୍କର ଅନେକ ମତ। ହୟ ଗୋ ମା। ଆମେ କେ ଜାନେମା ସୁପଣ୍ଡିତ ହୋଇ। ମୋର୍ ଆଜ୍ଞା ହେଲେ ଖରାପ ନି ଭାବି, ବାକି ସେ ପଏଣ୍ଟ ଠିକ୍ ଧରିଛନ୍ ତ ଆପନେ। ସେଟା ଯେନ୍ ପଏଣ୍ଟ ଧରିଛନ୍, ସେଟା ଯେତେବେଲେ ସମୁଦ୍ର ପ୍ରତିଷ୍ଠା କରିଥିଲେ, ହଏ। ସେହି ସମୟରେ ତାର ମାନେ ସୁବର୍ଣ୍ଣ ବନେଇଥିଲେ ବୋଲିକରି ଅଗଲି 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 ଆସିକରି, ହଁ, ହଁ। ସେ ସମୟରେ ସେ ଦୁଇ ମୋହର ସୁନା ଚୁରେଇ ନେଇଥିଲେ। ରାଇଟ୍। ରାବଣ ନିଜେ ସେତୁବନ୍ଧ ପ୍ରତିଷ୍ଠା କରିଥିଲେ ବୋଲି ଦୁଇ ମୋହର ସୁନା ଚୁରେଇ ନେଇକରି ତାର ବସବାର ସିଂହାସନରେ ଅଧା ଲଗେଇଥିଲା, ସୁବର୍ଣ୍ଣ ଲଙ୍କାରେ ଟିକେ ଲଗେଇଥିଲା। ଯେତେବେଲେକେ ବ୍ରାହ୍ମଣ ରୂପ ଧରିକି ଯେତେବେଲେକେ ସେତୁବନ୍ଧ ପ୍ରତିଷ୍ଠା କରି ଆଇଥିଲେ, ହଁ, ହଁ। ପ୍ରତିଷ୍ଠା କରି ଦେଇକରି ସେତେବେଲେକେ ନେଇଛନ୍, ନେଇ ନେଇଛନ୍। क्या बात है, ତାମିଲନାଡୁ। ମାମୁଁ ଗୋ, ଗୁଟେ କଥା ଗୋ ପିଲା, ହଁ। ଇନେ ତ ଅନେକ ଜିନିଷ ମତେ ପଚରାଲ, ନାଗା ପଚରାଲ, କହିଦେଲି, ହେଲେ ତମକୁ ଏଛେନ୍ ଗୁଟେ ଜିନିଷଟେ ପଚରାମି। ମତେ? ହଁ, ହଁ। ବୁଆ, ମତେ ପଚରା ପୁଚରି ନାଇଁ କର ରେ, ମୋର୍ ପେଟ୍ ପୁସି ଯାଇଛେ ମୁଇଁ। ମତେ ପଚରାଲୁ ବେଲେ ଶୁଇ ଦେମି ନା ଶାଲ ଖଣ୍ଡେ ଢାପି ହେଇକରି। ସତେ କେଁ? ଜାନିଥିଲେ ସିନା କହେମି ରେ। ମତେ ଏତେ ନିଶା ରାତି କିଏ ଗୁଟେ ଡାକୁଥିଲେ ଜାନିଛ କେଁ? କାଁ ବୋଲି? ଦୂତୀ, ଦୂତୀ ବୋଲି ଡାକୁଥିଲେ। ବୁଆ, ଇ ନିଶା ରାତି ତତେ କିଏ ଦୂତୀ, ଦୂତୀ ବୋଲୁଛେ ଯେ ତୁଇ ନି ଜାନବା? ନାଇଁ ଜାନବାର ଗୋ। ବୁଆ, କେନ୍ତା ହିସାବେ ସେ ପଲେଇ ଆଇଛୁ? ଦେଖ ତ, ଛୁଆ ପୁତା ଛାଡ଼ି ଦେଇକରି ପଲେଇ ଆଇଛେ। ବେଲେ ଯିଏ ଡାକଲେ ପଲେଇ ଆଉଥିବୁ ନାଇଁ କେଁ? ହଁ, ହଁ, ହଁ। ଇଟା ଆମର ପଣ୍ଡା ଆଜ୍ଞା ଡାକଲେ ଯେ ପଲେଇ ଆଇଛୁ। ହଏ। ହଁ, ଆଜ୍ଞା। କେନ୍ତା କଥା କହେସ? କିଛି ନାଇଁ ଗୋ ମା, ତୋର୍ ଠାନେ ନ ଆମର ଆର୍ ନଜର ପଡୁଛେ। ଯେ ଜାନିଛ ବୋଲେ କହିଦିଅ ନେ କେଁ? ନାଇଁ ଜାନି ଗୋ ମା, ବିପଦ କେ ବରୁନ୍ ନି କର। ହଁ। ଧାନ ଘରା ତୁସରା ଟାଇମ ହେଲା, ଦୁସରା ସମୟ କାହାକେ ଅପେକ୍ଷା କରେ ନାହିଁ, ସମୟ ଅନୁପାତରେ ଯିମା ପୁତା, ଆମର ପାଖେ ଟାଇମ ନାଇଁ ନ। ହଏ, ହଏ। ବାବୁ ଡାକୁଥିଲେ, ଚାଲ ବାବୁ ନିକେ ଯିମା। ସତେ ଯିମା? ଯାଅ ହେ ତାହେଲେ ଯିମା ଟିକେ। ମାମୁଁ ଗୋ, ମା ନିଜ ପୁରେ ଥାଇ ଜାଣିଲେ ଦୂତୀ, ଆହା ଛାଡ଼ି ବାହାରିଲେ ଗୃହ ପିରତୀ। ହେ ମା ନିଜ ପୁରେ ଥାଇ ଜାଣିଲେ ଦୂତୀ, ଛାଡ଼ି ବାହାରିଲେ ଗୃହ ପିରତୀ। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ହେ ମା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ହେ ମା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବେପାର। ଆଗ ଏମନ୍ତ ସମୟେ ଦୂତିକା ବିୟେ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା, ଏ ମା। ହଗି ମୁତି ପକାବାର ବେଲ୍ ନାଇଁ, ଚମକା ଚମକଉଛେ ଯେ। କାଣା କେ ଚମକିଲି ଜାନଛୁ? ମୁଇଁ ସିନା ବୁଢ଼ା ବୁଢ଼ୀ ଲୋକ୍ ଯେ ଡରିମନି, ତୁଇ ଏରା ପିଲାଟେ କେ ଡରୁଛୁ। କେନ୍ତା? ଯେ ମାମୁଁ ଗୋ, ହରସନନ୍ଦ କୁମର ବେଲା ତ ଠିକ୍ କଲା। ଫେର୍ ଦେଖ, ଦାନ୍ତ ମୁଡ଼ି ଚାବି ଦେଇଛେ ରେ, କାଣା କି ଯେ ଡୁକ୍ ଦେଖୁଛେ। କାଣା କେ ଦେଖବା, ହେଟା ତତେ ଦେଖୁଛେ। ମା, ମୁଇଁ କେନ୍ତା ଦିଶୁଛେଁ ଯେ? ବହୁ ମାଛି ମିତା। ତ ଲାଜ ନାଇଁ ଲାଗେ? ହଏ, ତ ଡେନା ପେସରେଇ ଦେଇଛୁ କି ନି? ହଁ, ଏ ଗୋ ମା। ଯେ ଇଟା ସେ ବାବୁ ତ? ଇଟା ସେ ବାବୁ, ବାବୁ ନୁହେ ଇଟା। କାଣା ସେ? ବାବୁ। ମା ଗୋ ବାବୁ। ହଏ, ଇଟା ସେ ବାବୁ ଗୋ ମା। ହେଁ। କିଏ କହ ତ? କିଏ? ବାବୁ। ହଏ କି ବାପ ଧନା। ହଁ ଗୋ ଦୂତୀ ସୟନୀ। ତୁମେ ଡାକୁଥିଲ ମତେ? ହଁ, ହଁ, ମୁଇଁ ଡାକୁଥିନି। ଇ ମା, ଏତ୍କି ରାତି ତୁମର କାଁ କାମ ଥିସି ଗୋ? ଯେତେବେଲେ ମୋର୍ କାମଟା ପଡ଼ବା, ହେତେ ବେଲକେ କେନ ମୁଇଁ ଡାକିଦେମି। ହଁ ନା ବୁଆ। ନିହେରା ଟାଇମ୍କେ ଡାକିରି କାଁ ଲାଭଟା? ଲାଭ ନାଇଁ ନ। ତୁମର କାମ କବାର ଅନେକ ଜିନିଷ ଥିବା ନି କି ନି? ଯେ ରାତିର୍ ବେଲିଆ ଡାକସ ଯେ ମତେ ବଡ଼ା ଡର ଲାଗ୍ସି। ଦିନ ବେଲିଆ ଡାକତ ବୋଲେ ସେ କବାର ଥିଲେ। ଏ ଗୋ, ରାତ ବେଲିଆର କାମ ରାତ ବେଲିଆ ନି ଡାକମି, ଦିନ ବେଲିଆର କାମ ରାତ ବେଲିଆ ଡାକମି, ହେବା କି? ନାଇଟ୍ ସିଫ୍ଟ ବାଲା କି ନି? ହଁ, ସତେ କି? ହଏ, ନାଇଟ୍ ସିଫ୍ଟ ବାଲା ଗୋ। ଯେନ୍ତା ରାତି ବେଲିଆ ନି ଡାକବ, ମତେ ବଡ଼ା ଡର ଲାଗ୍ସି, ଛୁଆ। ହଁ, ଆଜି ଡାକୁନ୍, ଡାକୁନ୍, ଡାକିଦେନି, କାଲକେ ଦିନ ବେଲିଆ ଡାକମି। ହଁ, ହଁ, ବୁଆ, ମତେ ବି ଦିନ ବେଲିଆ ପୂଜା କରବ। ମା, ସତେ କେଁ? ଯେ ବାବୁ ଗୋ, ହେ ମୋର୍ ଭାବର ଭଲା ଚକା ଡୋଲା ଗୋ, ନନ୍ଦର ବଲା। ମତେ କାଁ ହେଲା ଯେ ଡାକିଥିଲ ଗୋ ରାତିର ବେଲା? ମାମୁଁ ଗୋ, ଏ କାଁ ହେଲା ଯେ ଡାକିଦେଲ? କାଁ ହେଲା ମା ଡାକୁଥିଲ? କାଁ ହେଲା ଗୋ ଡାକିଦେଲ? ହେ ମତେ କହିଦିଅ ଖୁଲା ଖୁଲା। ହେ ଗୋ ମତେ କହିଦିଅ ଖୁଲା ଖୁଲା। ହେ ମୋର୍ ଭାବର ଭଲା ଚକା ଡୋଲା ଗୋ ନନ୍ଦର ବଲା। ମତେ କାଁ ହେଲା ଯେ ଡାକିଦେଲ ଗୋ ରାତିର ବେଲା? ମତେ କାଁ ହେଲା ଯେ ଡାକୁଥିଲ ମା ରାତିର ବେଲା? ହେ ମୋର୍ ଭାବର ଭଲା ଚକା ଡୋଲା ଗୋ ନନ୍ଦର ବଲା। ହଏ କି ବାପ ଧନ କଲା କେନ? ବାବୁ ଗୋ, ଆଗ କାଇଁ ପାଇ ଦେଲ ଡାକି ଗୋ, ସୁନା ଖୋଲି କହଛ କାଁକି, ଆଗ ଧନ ଖୋଲି କହଛ କାଁକି? ଘର ମୋର ଛୁଆ ପିଲା ଗୋ, ବାବୁ କାନ୍ଦୁଥିବେ ଶ୍ରୀପତି, ଆଗ ଧନ କାନ୍ଦୁଥିବେ ଶ୍ରୀପତି। କାଇଁ ପାଇ ଦେଲ ଡାକି ଗୋ, ସୁନା ଖୋଲି କହଛ କାଁକି, ଆଗ ରନ ଖୋଲି କହଛ କାଁକି? ଏ କାଁ ହେଲା ଯେ ଡାକିଦେଲ, କାଁ ହେଲା ମା ଡାକୁଥିଲ, କାଁ ହେଲା ଗୋ ଡାକିଦେଲ? ବାବୁ ଗୋ, ହେ କୁନା ବୋଲେ କିଏ କାଣା କଲା? ହେ ଗୋ କୁନା ବୋଲେ କିଏ କାଣା କଲା? ହେ ମୋର୍ ଭାବର ଭଲା ଚକା ଡୋଲା ଗୋ ନନ୍ଦର ବଲା। ମତେ କାଁ ହେଲା ଯେ ଡାକିଦେଲ ଗୋ ରାତିର ବେଲା? ମା ଦୁତିକା ବଇଲେ ମୋହନ ରାଜା। କି କାଜେ ସୁମରିଲ ମତେ ଆଜ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗ ଅବତାର ଜହିକି ଗୋପାଳ ଋତୁରେ ମୁଇଁ କରି ନାହିଁ ରାସ ଆଜ ଯାଏ ବର୍ଷା। ଗୋ ସଜନୀ, ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। କି ସଜନୀ? ହଁ, ହଁ। ଆଜି ତୁମକୁ ଗୁଟେ ମନର କଥାଟେ କହେବାର୍ ଲାଗି ଡାକିଛେଁ। ତୁମେ ଆଜି ମତେ ତୁମର ମନର କଥା କହେବ? ହୟ, ହୟ। ଏ ମା, ମତେ ପରେ ତାକର ମନର କଥା କହେବେ। ନି କହେବେ କେଁ? ହଏ ଗୋ, କାଁ ମନର କଥା କହେବାର୍ ଲାଗି ଡାକିଛ ଗୋ? ହଏ ସଜନୀ, ହାଁ? ମୁଇଁ ଯେନ୍ ମନର କଥା କହୁଛେଁ ସେ କଥା ଶୁନିନି। ଆଜି ମୁଇଁ ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ଗୋ। କାଁ ବଏଲୁ? ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ। ଯା ଭାସି ଯା, ଯା ଭାସି ଯା। ମା ପଟିଙ୍ଗାରୁ ଚଟୁ ଅନକା ଘାଟୁ, ପିଲା ମାନକର ସାଙ୍ଗେ ସାଙ୍ଗ ହଉଛେ, ଆର୍ ନୁଏତକେ ଗାଧି ଯାଉଛି। କାଁ କରବୁ, ଏତେ ନ ପାନି ଥିଲା ଯେ ପଲେଇ ଗନୁ। ତୋର ବା କେ, ତୋର ମା କେ ନାଇଁ କହିଥିତୁ, ଇଥର କେତେ ଯୋଜନା ହେଲାନ। କେନା ବୋରିଂ ଟେ କୁଡ଼ି ଦେତେ, କେନା ଚାରଟା କୁଡ଼ାନୁ ନ। ପାନି ବାହାରିବା। ଚାରଟା କୁଡ଼ାନୁ ନ। ଖାଲି ଧୁଇଲ ବାହାରୁଛେ, ଟ୍ରକ୍ ଆଗାରେ ନଉଛନ୍ ଲୋ। ପାନି ବାହାରିବା। କାହାକେ ରଖିଥିତେ, ଦୁଇ ଗଡୁ ପାନି ଆନି ଦେତେ, ଟିକେ ଝିଟି ହେଇ ଦେତେ। ହେ ଝିଟି ହେଲା ପାନି ତ ମତେ ନି ଭେଦେ। ହେତି ଲାଗି ପିଲା ମନର ସାଙ୍ଗେ ସାଙ୍ଗ ହଉଛ। ବୁଡ଼ି ବୁଡ଼ି ନି ଗାଧଲେ ମତେ ନି କିନି। ମା ଗୋ। ହନି ଲାଗେ। ସଜନୀ, ହଁ। ହେନ୍ତା ମଝା ନଦୀ ନୁହେଁ ସେ। କେନ୍ତା? ଆଜି ଦେଖୁ ଦେଖୁ ଦେଲି ଦେଖି। କାଣା ଦେଖଲ ଗୋ? ତୋର ବାର ସୁତରା ଦେଖିନି। କାଣା ଦେଖିଲ ଗୋ? କହିଲା ମୋର କଥା ଶୁନି ରେ ଗୋ, କାଣା ଦେଖିଲ ଗୋ ବୁଝି? ମା ଦେଖୁ ଦେଖୁ ଦେଖିଦେଲି ବୋଇଲେ ଆର୍ କାଣା ଦେଖଲ ନେ? ଦୂତୀ ଗୋ, ହେଁ? ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଆରେ ଚାନ୍ଦିନୀ ରାତି ଗୋ ଦୂତୀ, ଚାନ୍ଦିନୀ ରାତି। ଏ ବା କେନ୍ତା ଦିଶୁଥିଲା? ହେ ଯମୁନା ଘାଟ ଥିଲା ହଳଦୀ ମାଖି। ହେଁ? ଆରେ ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ନେଖାବା ଟାକିରେ ସୁନା ମୁଇଁ ଦେଇଛେ ଦେଖି। ମୁଇଁ ବି ଦେଖି ଦେଇଛେ। କାଁ ବୋଲବେ ଏଟା ଲୋକ୍ ବା? କାଁ ବୋଲବେ ଏନ୍ତା ହେସୁ ଯେ? ମୋର୍ ଧନ ରେ, ମୋର୍ ସୁନା ରେ। ସଜନୀ, କାଁ ହେଇଛେ ଜାନଛ? କାଁ ହେଇଛେ ଗୋ? ଆଜି ଦେଖୁ ଦେଖୁ ଦେଲି ଦେଖି, ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଆରେ ଚାନ୍ଦିନୀ ରାତି ଗୋ ଦୂତୀ, ଚାନ୍ଦିନୀ ରାତି। ଯମୁନା ଘାଟ ଥିଲା ହଳଦୀ ମାଖି, ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ନେଖାବା ଟାକି ଗୋ ସୁନା ଦେଇଛେ ଦେଖି। ସଜନୀ, ସେଇ ଯମୁନା କୂଳେ ଦେଖିଦେନି। ହଁ। ସେଇ ଚାନ୍ଦିନୀକେ ଦେଖିଦେଲି, ଦେଖିଦେଇଛେ। ଏ ମା। ଆଗୋ ଲପ ଲପ ହସୁଥା ଗୋ, ଆର୍ କଲିଜାଟା ମୋର୍ ଛିଡ଼ି ଯାଉଥା ରେ, କଲିଜାଟା ମୋର୍ ଛିଡ଼ି ଯାଉଥା। ଏ ବା, କାଣା ଦେଖଲୁ ଆରୁ? ଓଏ। ସଜନୀ, ହଁ। ଆଗୋ ଲପ ଲପ ହସୁଥା, କଲିଜାଟା ମୋର୍ ଛିଡ଼ି ଯାଉଥା ଗୋ, କଲିଜାଟା ମୋର୍ ଛିଡ଼ି ଯାଉଥା। ଧାଜଗୁରି ଲହରୀ ଲତା, ମତେ ଦେଖି କାଣା ଭାବୁଥା ଗୋ, ମତେ ଦେଖି କାଣା ଭାବୁଥା। କାଣା ଭାବୁଥା? ମା, କାଣା ଭାବୁଥିଲେ ଗୋ? କାଣା ନି ଭାବିକରି ମତେ ହସିଛେ କେ କହ? କେନ୍ତା କରି ହସଲା ରେ ବା? ଏ ବା! ଆମର ସେ ମହାରାଜା ଆଜ୍ଞା ଯେନ୍ତା କରସନ୍ ହେନ୍ତା ହସି। ହସି ନି ଜାନେ ହସ ଖା। ଟିକେ କେରେଇ ଦେଇଥିବା। ଦୂତୀ ଗୋ। ବାବୁ ଗୋ। କାହେ ଜାନଛ? କାହେ ହେଇଛେ? ଆଗୋ ଲପ ଲପ ହସୁଥା, କଲିଜାଟା ମୋର୍ ଛିଡ଼ି ଯାଉଥା ଗୋ, କଲିଜାଟା ମୋର୍ ଛିଡ଼ି ଯାଉଥା। ଧାଜଗୁରି ଲହରୀ ଲତା, ମତେ ଦେଖି କାଣା ଭାବୁଥା ରେ, ମତେ ଦେଖି କାଣା ଭାବୁଥା। ଏ ଘାଟି ହେଇଛେ ମୁଇଁ ସାରା ରାତି, ଏ ଭାବି ଅଛେ ମୁଇଁ ସାରା ରାତି ଗୋ ଦୂତୀ। ନାଇଁ ହେବା ଟାକିରେ ସୁନା ମୁଇଁ ଦେଇଛେ ଦେଖି। ହଏ କି ସଜନୀ? ହଏ କି ବାପ ଧନ କଲାକାନୁ। ଆର୍ ଗୁଟେ କଥା। ଆର୍ କେନ୍ କଥା ଗୋ? ଆଗୋ କୁରି ମୁହେଁ ମାଖେ ପାଉଡର ଗୋ, ଆର୍ ଶାଢ଼ୀ ପିନ୍ଧେ ଲହର ଝପର, ଶାଢ଼ୀ ପିନ୍ଧେ ଲହର ଝପର। ହେ ବିଜୁଳି। ମା, ଲହର ଝପର। ହଁ, ରେଡ଼ି। ବି ନି ଦିଶେ। ଗୁରି ମୁହଁକେ ଆର୍ ପାଉଡର ମାଖିଥନ୍ ଯେ ସଖା। ଗୁରି ମୁହଁ ଆର୍ ପାଉଡର। ଗୁରି ମୁହଁକେ ଆର୍ ପାଉଡର ମାଖିଥନ୍। ହେଟା ସେ ଫାଉଣ୍ଡେସନ ମାଖିଥିଲା ଗୋ। ମା ଗୋ, କଥା ବୋଲି କଥା କେଁ ଗୋ ଏଟା? ସଜନୀ, ଗୁରି ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲହର ଝପର ଗୋ, ଶାଢ଼ୀ ପିନ୍ଧେ ଲହର ଝପର। ଗୁରି ମୁହେଁ ରାଶି ନାଟେ, ଦେଖିଦେଲେ ଲାଗେ ପାଗଲ ଗାଁ, ଦେଖିଦେଲେ ଲାଗେ ପାଗଲ। ଉଗ୍ରେ ହେଉ ଯେ ସତେ ଘାଟି, ଉଗ୍ରେ ହେଉ ଯେ ସତେ ଘାଟି ଗୋ ଦୂତୀ। ନେଇ ହେବାରଟା କି ଗୋ ରାନୀ ମୁଇଁ ଦେଇଛେଁ ଦେଖି। ହେ ସଜନୀ। ହଏ କି ବାପ ଧନ। ଆଗ ଶ୍ରୀକୃଷ୍ଣ ବଳନ୍ତି 16,000, ଆର୍ ମଧ୍ୟରେ ରାଧିକା ବଡ଼େ ସୁନ୍ଦର। ବଡ଼େ ସୁନ୍ଦର। ହଁ, ହଁ। ଆଗ ବିଶ୍ୱାସ ଅଟଇ ରାଜ ଦୁହିତ। ତାପସକୁ ଦୂତୀ ଚଳା ତୁରିତ ଗୋ ମତେ ରାୟ ତନୟ। ଆରେ ଏତେ ବୋଲି ହରି ଦୂତୀ କର ଧରି ସଜନୀ ଗୋ ଦୂତୀ କାମ। ଆଜି ଯାଇସୁ ବୁଝାଇ କହ ଗୋ ସଜନୀ। ହେ କି ସଜନୀ। ହଏ କି ବାପ ଧନ। ଆଜି ସେଇ ଯମୁନା କୂଳରେ କଦମ୍ବ ମୂଳରେ ମୋର ମାଇକେ ଦେଖାଲେ ବୋଇଲେ ମୋର ମନଟା ଠିକ୍ ନାଇଁ ନ। ହଏ। ସେଥିଲାଗି ମୁଇଁ ତମକୁ ଡାକିଛେ ମୋର ମାଇକ୍ ନିକେ ଖାଯିବ ବୋଲିକି। ଇ ଯମୁନା କୂଳରେ ତୁମର ମାଇକେ ଦେଖି ଦେଇଛ? ହଁ, ହଁ। ଏ ଦେଖିଲା ବେଲେ ତୁମକୁ ଭଲ ନାଇଁ ନା? ମତେ ଭଲ ନାଇଁ ଲାଗବାର। ସେଥିଲାଗି ତମକୁ ଘାଏ ଡାକିଛେ ମୋର ମାଇ ନିକେ ଯିବ ବୋଲିକି। ନାଇଁ ଗୋ ବା, ନାଇଁ ହେଇପାରେ। କେନ୍ତା ହେଇ ନାଇଁ ପାରେ? ନାଇଁ ହେଇପାରେ ପିଲା। କେନ୍ତା ନାଇଁ ହେଇପାରେ ପିଲା? ଇ ଏନ୍ତା କବାର କରବାର ଲାଗି ଇଟା କେତେ ଦିନ ହେଲାନ ଛାଡ଼ି ଦେଲିନ। କେତେ ଦିନ ହେଲା? 6 ମାସ ହେଲାନ। ହଁ ସଖା, ଇଟା 6 ଚାଲୁଛେ, ଆର୍ 4 ମାସ ହେଲା ବଲାଙ୍ଗୀର ହସ୍ପିଟାଲକେ ଚେକ୍ କରେଇ ନେମି। ତମେ କେନ୍ତାଟା ଗୁଟେ ହୋ ଦୂତୀ, ଘରେ କାମ କରବାର ଛାଡ଼ବାର 6 ମାସ ହେଲାନ ବୋଲଛ। ଏ, ଇଆଡ଼େ ସିଆଡ଼େ ବୋଲେ ପୁରିଛେ ତାର କଥାବାର୍ତ୍ତା। ଆମରଟା ବି ହଉଛେ। ଏ ସଜନୀ, 6 ମାସ କି ବର୍ଷେ ହୁଆ, ଆଜି ଦିନେ ମୋର କଥା ମାନ, ଆର୍ କେଭେ ନାଇଁ ଯିବ। ଆ ଦିନେ ନା? ଆଜି ଦିନେ ବାଗର ମାନ। ମାତ୍ର ଦିନେ। ସତେ? ସଜନୀ, ଏନ୍ତା କଥା ମାନିଥିଲେ ବହୁତ ମୁକ୍ତି ଗୋ ଧନ। ଏ ବୁଆ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। କାଁ ବୋଇଲ, ମହରା ଖାଇବ? ତୁମେ ନାଇଁ ଗଲେ ଆର୍ କାଁ କହେମି କହ? ଏ ବା, ମହରା ନାଇଁ ଖାଇବୁ, ବିଷ ପଛେ ଖାଇବୁ। ହେନ୍ତା କେଁ? ହଁ। ହଁ, ଏଥର ବିଷ ଖାଇମି, ମହରା ନି ଖାଏ। ହଁ ବୁଆ, ବିଷ ବେଲା। ଦୂତୀ ଗୋ। ଆହା। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଏ ସତ ନାଇଁ ପାଲେ ସପୁର ମୁଇଁ କେ, ସତ୍ କହୁଛେଁ ମୁଇଁ। ହେ କି ସଜନୀ। ହଏ କି ବାପ ଧନ। ଆଗ ବୀଣା ଜିଣା ବଚନ ତାର। ବରଷରେ ଅଳ୍ପ ତାହାର ଗୋ, ରୂପ ଶୋଭା କି ମନୋହର। ବୀଣା ଜିଣା ବଚନ ତାର। ଆର୍ ବୟସରେ ଅଳ୍ପ ତାହାର ଗୋ, ରୂପ ଶୋଭା କି ମନୋହର। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ଏରେ ଯତନ କରି ଗଢ଼ିଛେ କେନ୍ ବିଧି ଗୋ, ଗଢ଼ିଛେ କେନ୍ ବିଧି। ଆରେ ଦେଖିଦେଲେ ମନ କୁଣ୍ଡିଆ ଲାଗି ଗୋ। ଚାର ଯିବ, ଚାର। ଆରେ ଦେଖିଦେଲେ ମନ କୁଣ୍ଡିଆ ଲାଗି। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଦୂତୀ ଗୋ। ଆର୍ ଗୁଟେ କଥା। ଆର୍ କାଁ କଥା କବା? ଆଗ କୁଚି କୁଚି ଗୋ କୁଚି ତାର ପାଲ। କାନ ସଭାରେ ତାର କାନ ଫୁଲ କା, ପାଦେ ରୁଣୁ ଝୁଣୁ ପାୟଲ। କୁଚି ଗୋ କୁଚି ତାର ବାଲ। ଏ କାନେ ଶୋଭା ତାର କାନ ଫୁଲ ଗୋ, ଏ ପାଦେ ରୁଣୁ ଝୁଣୁ ପାୟଲ। ଏ କପାଲେ ସିନ୍ଦୁର ତାର ଆଖିରେ କୋୟଲ। ଏ କପାଲେ ସିନ୍ଦୁର ତାର ଆଖିରେ କୋୟଲ ଗୋ, ଆଖିରେ କୋୟଲ। ଆର୍ ବସି କୁନା ସତେ ଗୋ ନୀତି ଭାଲଇ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ସଜନୀ, ତମକୁ ତ ସବୁ କଥା କହିଦେନି। ହଁ। ଆର୍ ତମେ କେନ୍ କଥାକେ ଚିନ୍ତା କରୁଛ, ଧାର ପରକେ ନାଇଁ ଯା ବୋଲିକିରି? କେନ୍ କଥା ଚିନ୍ତା? ବଚେଇ ନାଇଁ ପାରେ, ତୁମେ ବାଧ୍ୟ ଯିବା କେ ପଡ଼ବା। କେନ୍ କଥାକେ ଚିନ୍ତା କରୁଛେଁ ଜାନିଛ? କହ ତ। ତୁମେ ଯାହା ତୁମେ ମତେ ଦେବ ଖବର ଯେ ତୁମର ଖବର ଏସେନ୍ ଦେମି। ତାର ଖବର। ତୁମର ମାଇର ଖବର ଦେମି ବୋଲଛେଁ। ତମର ମାଇ କାଁ ଖରାପ ହେଇଗଲେ କାଁ ଖବର ଦେବ? ଖବର ଦେଇ ଆଇଛେ ମା ପର ଆଡ଼ ବାଏରି ବିନା ପତ୍ର। କାଣା ଜାନିଛ ତୁମେ? କାଣା? କିଛି ନାଇଁ ଜାନବାର ତାହେଲେ ଆର୍ ଦେଖ ଗୋ। ଯେ କାଁ? କାଣା କହେଲା ତ ଜାନମି ଗୋ। କହୁଛେଁ ଶୁନ କାଁ ହେଇଛେ ଯେ। କାଁ ହେଇଛେ? କହିଦେମା। ବାବୁ ଗୋ। ଏ ଆହା ମୋର ରସିଆ ପିଲା। ହେ ରାଧା ନି ଦିଅ କର ଝେମେଲା ଗୋ। ହେ ତୁମର ମାଇ କରିଦେଲେ ପର ନାଗର ଗୋ।